बड़ आनंद बासी जाइथिबा डंगाटा लागिला कूଳରେ हे ईश्वर मो वंशरे आसीथिबा दायद मानकु शुभ आशीर्वाद प्रदान कर ठाकुरी हसी उठु वंशर कीर्ति चंद्रमा राजा शांतनु गंगा तमे मते तुम नाम धरी डाकी दिली एया ना किंतु एठारे काहे की रखा छे आसे देखि बाबा तमा कुरु वंशर हस खुशीर संसार को आसीबाटा मु चाहुथली गंगा काहे कि ना तमे हो चाहि राजा वंशर राजा माता बोल कहिला मो पति देवता राजा वंशर राजा माता आसे नहीं अपवित्र कुलर कलंक जार जो संतान मानक दबा पई आशीर्वाद आसे दबा को खाली अभिशाप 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 गंगा चुप कर कहूचे बरं कुह गंगा माता नमस्कार करो से मोहर चरणे किंतु मु तुम मथारे देछि सिंदूर विवाह करछि कनक बेदिरे मोरी और सुर जन्म दैछे महारथी भीष्म तथापि तय मत अस्वीकार करूछ आसी तो दबा को अभिशाप तम पाई मो निकट रछि खाली सब अभिशाप काहे की दबा अभिशाप सुनिले घातक लागुछि आतंक मर्त्यर जनंता सुरे शुभ बेले जन्म ग्रहण करिछन्ति बेनी संतान अभिशाप दे ध्वंस कर नहीं समानंकर भविष्य मन अच्छे तुमर मो पति देवता पलाश फुलटा केबे भी न लागिबो कोनोसी ठाकुर पूजा कठोर संतान मान केबे न हेबे पशुराज कलंकित रे फुटी थिबा पुष्प केबे भी न लागिबो देवता पूजारे आसुछि मो पति देवता महाकाल शिवंक घरणी तरंगिणी पतित पावनी
ଗଙ୍ଗା ବଂଶ ମୋର କଳଙ୍କିତ ହେଲେ ମଧ୍ୟ ଚନ୍ଦ୍ର ପରି ରହିବ ଉଜ୍ଜଳ ମହି ମଣ୍ଡଳରେ। ପିତା ନିଅନ୍ତୁ ପିତା ଆପଣଙ୍କ ନାତିକୁ ନିଅନ୍ତୁ। ତେରେ ମା ମୋ କୋଳକୁ ଦେ। ତେରେ ମା ମାରେ ଲଜ୍ଜା ଅପବାଦ କଳଙ୍କକୁ ମନରୁ ଭୁଲିଛି ପୁରେ ମା। ପିତା ଧନ୍ୟ କଲୁ ରେ ଜନ୍ମିଲୁ ମୋହରି କୁରୁ ବଂଶରେ। ଏ ଧନ ଆରେ ଦେଖ ମତେ, ଆରେ ଦେଖ। ନାଇଁ ପିତା ସେ ଆପଣଙ୍କୁ ଦେଖିପାରିବନି ସେ ଆପଣଙ୍କୁ। କଣ କହିଲ ବୋଉମା? ସେ ମତେ ଦେଖିବନି କିନ୍ତୁ କାହିଁକି ରେ ମା? କାହିଁକି ନା ସେ ପରା ଜନ୍ମରୁ ହୋଇଅଛି ଅନ୍ଧ। ବୋଉମା କଣ କହିଲ ବୋଉମା? ମୋର ଜ୍ୟେଷ୍ଠ ନାତିଆ ସେ ପୁଣି ଜନ୍ମରୁ ଅନ୍ଧ। ହଁ ପିତା। କେମିତି ହେଲା ରେ ମା? ପିତା ଏସବୁ କେମିତି ହେଲା? ପିତା ଆପଣ ମତେ କିଛି ବି ପଚାରନ୍ତୁନି, କେବଳ ଏତିକି ଜାଣନ୍ତୁ ସେ ଜନ୍ମରୁ ହୋଇଅଛି ଅନ୍ଧ। ବୋଉମା ପିତା ପିତା ଆପଣ ମୋ ପୁତ୍ର କୋଳକୁ ନେବେନି ପିତା? ହେଲେ ମା ତୋ ପୁତ୍ରର ନେତ୍ର ଅଛି ରେ ମା? ମୋ ପୁତ୍ରର ନେତ୍ର ଅଛି। ଏଇ ଦେଖୁନାହାନ୍ତି ସେ କିପରି ଆପଣଙ୍କୁ ନେଇ ହସୁଛି। ଧନ୍ୟ ଧନ୍ୟ ତୁଇ ଅମ୍ବାଳିକା। ପିତା, ଧନ୍ୟ କଲରେ ଜନ୍ମିଲ ମୋହରି କୁରୁ ବଂଶରେ। ଏ ମା ପିତା ଆଜିଠାରୁ ତୋ ପୁତ୍ର ନାମ ହେଲା ପଣ୍ଡୁ, ପିତା ଆଉ ଏ ଅନ୍ଧର ନାମ ଧୃତରାଷ୍ଟ୍ର। ପିତା ମାରେ ତମେ ମାନେ ଆଉ ମନଉନା କରନି, ଆମ ଜୀବନରେ ଯାହା ଘଟିବା କଥା ସେସବୁ ଘଟି ସାରିଲାଣି। ଏଇ ଧନ ତମେ ବି ମନଉନା କରନି। ଆଜିଠାରୁ ମୁଁ ତମମାନଙ୍କ ସହିତ ନାଚିବି ଆଉ ଗାଇବି ମଧ୍ୟ। ଗଙ୍ଗା ତମେ ସିନା ବ୍ୟସ୍ତ ହୋଇ ଚାଲିଗଲ ଗଙ୍ଗା, ଥରଟିଏ ଫେରିଆସ, ନିଜ ଆଖିରେ ଦେଖିଯାଅ ତମେ ଦେଇଥିବା ବାଜିରେ କିଏ ଜିତିଛି କିଏ ହାରିଛି। ତମେ ହାରି ଯାଇଛ ଗଙ୍ଗା, ଆଉ ଜିତି ଯାଇଛେ ମୋହରି କୁରୁ ବଂଶ, ଆଉ ଜିତି ଯାଇଛେ ଏ କୁରୁ ବଂଶର ରାଜା ସନ୍ତାନ।